ውዕላም ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤርትርያ፣ ዮም 9 ዲሰምበር 2025 ቱ። ከአዜ ሳዐት 8 ጋብለ ናይ እለ ሳዐት አክባር ቀበት ዐድ ወካርጅ እግል ልትቀደም ቱ። ከማይዱ ዲብ ተፋሲል አክባር አው ዲብ አርእስ አክባር እግል ንትዐዴ። ርኢስ ኢሳያስ አፈወርቂ ስዑድያ ዝያረት ሽቁል እግል ሊዴ መዲነት ሪያድ አታ። መትቀምጣጥ እስዑድ ወስብሮ ለሳደፈዮም መዋጥኒን አጊድ እግል ልሳረው ሰብ ምህነት መክረው። ትጃር ወሰብ ክራይ ለወጅቦም ደራይብ እግል ልድፍዖ ሊከት ቀደመት። ምን አክባር ካርጅ፣ ሩዋንዳ እትፋቅ ሰላም ትከይድ ከምሰል ህሌት ሕኩመት ጀምሁርየት ኮንጎ ሸኬት። ኢራን ወአዘርብጃን ዲብ አምን መንጠቀት ሕበር ከም ሸቅያ አትአመረያ። ወአውስትራልያ እት ቃኑን ሕዱድ ዕምር መትነፈዕ ማሕበራይ ተዋስል ሳድቀት። አርእስ አክባር ታብዖ ጸናሕኩም፣ ዲብ ተፋሲል አክባር እግል ንትዐዴ። ርኢስ ኢሳያስ አፈወርቂ ወሊ አሐድ ስዑድያ አሚር መሐመድ ቢን ሰልማን እበ ወደየ እግሉ ዐዙመት ዮም ሳዐት 11 ዳሕየት መዲነት ሪያድ አታ። ተፋሲል እለ ከበር ምስሉ ለጌሰው ወካይል ውዛረት እዕላም ናድአሙ እትነ ህለው ጳውሎስ ነታባይ ምን ሪያድ እግል ልቀድሙ እግልናቱ። ርኢስ ኢሰያስ አፍወርቂ ወሊ ዐሀድ መምለከት ስዑድያ መሐመድ ቢን ሰልማን እበ ወደየ እግሉ ዐዙመት፣ ዮም ሳዐት 11 ቀደም አድህር መዲነት ሪያድ አታ። ርኢስ ኢሰያስ ወወዚር ካርጅየት አሰይድ ዑስማን ሳልሕ ለልትረከብ ዲቡ ልኡክ፣ መከረይ ጥያራት መልክ ካልድ ዶል አታ፣ አሚር መሐመድ ቢን ዐብዱረሕማን ናይብ አሚር መንጠቀት ሪያድ እብ ሰላም ሸረፍ ትከበተዩ። ዲባ መናሰበት ከብቴ፣ መመቅረሐይት ሽቅል ሰፋረት ኤሪትርያ ዲብ ስዑድያ አሰይደ ወይኒ ገረዝግሄር ወሰፊር ስዑድያ ዲብ ኤሪትርያ ምሽዓል ሐምዳን አሮቂ ሓድራም ዐለው። ርኢስ ኢሰያስ አፍወርቂ ዲብ ስዑድያ እታ ጸንሕ ዲበን አርበዕ አምዔላት፣ ምስል አሚር መሐመድ ቢን ሰልማን ወብዕዳም ሰብ ሰልጠት ስዑድያ እንዳ አምሐበረ፣ ዲብ ዕላቀት ክልኤ ለደውለት በህለት ኤሪትርያ ወስዑድያ ወናይ ሕበር እህትማም ለቡ ቀድያት መንጠቀትነ ወዓለም እግል ልህደጎ ቱ። ርኢስ ኢሰያስ አፍወርቂ ደዓም ለሃማ እለ ለትሸብህ ዝያረት ዲብ ስዑድያ ዋዲ ክምሰል ዐላ ለልትዘከር ቱ። ጳውሎስ ነታባይ ምስል ተአዛዝ አብርሃ ወሳሙኤል ዮሐንስ፣ ሪያድ፣ ስዑድያ። ሹክረን ጳውሎስ ነታባይ ምን ሪያድ። ዲብ ብዕድ ከበር ምን ንትዐዴ፣ መትጨቀም እስዑድ ወስብሮ ዓጭም ለሳደፈዮም መዋጥኒን ምን ስራይ ዐድ እንደ ፈግረው አጊድ ዲብ መአሰሰት ዓፍየት እግል ልምጽኦ ሰብ ምህነት መክረው። አዜማ ተፋሲል እለ ከበር ዓሽ ዑስማን እግል ትቀድሞ ቱ። ዲብ እስብዳልየት መርጀዕየት ሐሊበት መስኡሊን አቅሳም ሕክምና ዓጭም ወነድ ዲብ ሀበው ሐብሬ፣ ለሳድፍ መሻክል ዓፍየት ሰዳይት አላት ጥዉር እንደ ትፈረገ እግል ልሳረ ሰበት ቀልል፣ መዋጥኒን አጊድ ዲብ አትባኮም ለሀለ መአሰሳት ዓፍየት እንደ ጌሰው ራድኢት እግል ልርከቦ ትፋነው። መስኡለት ቅስም ሕክምና ነድ ዶክቶረት ፍናን ገብረሂወት፣ ምን 10 እስክ 20 ምእታይት ክፋል ገሮብ ለነደ ምኖም መዋጥኒን እንዴ አክረረው ክምሰል ልሳረው እንዴ ሐበረት፣ ዲበ ሐልፈው 11 ወሬሕ እብ ዓመት ከደማት ምነ ረክበው 1470 ለ339 ምኖም ክቡድ ወቀሊል ዐመልያት ክምሰል ገብአ እግሎም ሐበረት። ነድ ዶል ሳድፍ እሰልፍ እግል ልግበእ ለቡ ዲበ ነደ ክፋል ገሮብነ ማይ እግል ንክዔ ክምሰል ብነ እንዴ ሐበረት፣ ለቡክ ተመር፣ ማዕጁን አንያብ፣ ዐጂን ወብዕድ ራትዕ ክምሰል ኢኮን ሸርሐት። በዐል መቅደረት ሕክምና ዓጭም ወአስዑድ ሶዳኒ ፕሮፌሰር ኢዘር ሃሽም ወበዐል መቅደረት ሕክምና ዓጭም ዶክቶር አቤል መብራህቱ እብ ጀህቶም፣ ዲበ ሐልፈው 11 ወሬሕ ዝያድ 2600 ነፈር እግሎም ዐመልያት ዓጭም እግል ሐድ 2000 ህዬ ጀሶ በህለት ጅብስ ክምሰል ገብአ አትአመረው። መትነፍዐት እብ ጀህቶም ፈድላ እሉ ረክበው ረሐመት ወራድኢት ምነ እለ ዐለው ክምሰል ሸብሀው እንዴ ዘክረው፣ ሙጅተማዕ ስራይ ዐድ ምን መንፈዐቱ መደረቱ ክምሰል በዝሕ እንዴ ፈሀማ እግል ልትጀመሎ ምኑ ትፋነው። ሐምደኪ ዓሽ ዑስማን። ትጃር እብ ዓመት ሰብ ክራይ እብ ፍንቲት እተ ዮም እንዴ ተአመረው ለወጅቦም ደራይብ ዲብ ወቅቱ እግል ዲብ ዮም 6 ዲሰምበር ዲብ መዲነት ሰንዓፈ እተ ገብአ ህድግ ሊከት ቀደመት። እተ መስኡሊን እዳረት ደዋይሕ፣ ወካይል ሸዐብ፣ ትጃር ወብዕዳም ለሐድረወ ህድግ መስኡል ውሕደት ክራይ አብያት ዲብ ሙዲርየት ሰንዓፈ ሰይድ ዐሊ መሐመድ ሳልሕ፣ ሰብ አብያት እብ አሳስ መምርሕ ለትካረ አብያቶም እብ ዋጅብ እግል ልሰጁሉ ወእትፋቅ ቃኑን እግል ሊደው ትላካ። ዕላቀት መትካርየት ወሰብ አብያት ዲብለ ሔሰት ደረጀት ከምሰል ህሌት ለሐበረ ሰይድ ዐሊ፣ መትካርየት እብ አሳስ እትፋቆም ለወጅቦም ክራይ ዲብ ወቅቱ እግል ልድፍዖ፣ ዲበ እሉ ትካረው አብያት ምን ቃኑን በራ ለገብአት ወራት ብዕደት እግል ኢሊደው፣ ሰብ አብያት ህዬ እግል መትካርየት ለለአደፍዑ ክራይ ፋቱረት እግል ለሀቦ ወደራይቦም ዲብ ወቅቱ እግል ልድፍዖ አትፋቀዳ። አሰይድ ዐሊ ዲብ ደንጎበ መምረሕ ክራይ ዲብ አብያት ምነ ሰምሐ ስስ እት ፈጊር ለቀስብ ንቃጥ በራ ሰብ አብያት መትካርየት ጨቅጥ ሐቆ ለወደው መክተብ ክራይ አብያት እብ ቃኑን ምስዳር እግል ልንሳእ ስልጠት ከምሰል ቡ ወደሐ። ሙሽተሪከት እብ ጀህቶም እትፋቅ ክራይ ለኢወደው መትካርየት ወሰብ አብያት እግል ለሀሉ ሰበት ቀድሮ ታያን እግል ልግባእ ወዲብ ፍንጌ መትካርየት ወሰብ አብያት ለገብእ ናይ ኖስ ኖሶም እትፋቅ እግል ኢልሀለ መታብዐት እግል ልግበእ ለልብል ረአይ ቀደመው። እት ምዴርየት ፈሮ ፈሀም ሙጅተማዕ ዲብ ሕማማት ዐደዮ እብ ዓመት ኤችአይቪ ኤድስ ወማእረር ከብደት ህዬ እብ ፍንቲት እግል ልዕበ ለአመመት መሓደረት ዲብ ዮም 3 ዲሰምበር ዲብ ስካን ወሰብ መአሰሳት ተሀየባ። መስኡል መአሰሰት ዓፍየት ሙዴርየት ነርስ መሓሪ ቃልአብ እተ ሀበዩ ሸረሕ፣ ምስል ሰብ ሽርከት እበ ትገብእ መዓወነት ለትገብእ አትፋዝዖት ወመሓደራት እት መራቀበት ሕማማት ዶር ዐቢ ከምሰል ቡ ሸርሐ። ዲብ መአሰሰት ዓፍየት ለለትቀባብለ ዐመሲ ወበርናምጅ ህዳይ ለቦም መዋጥኒን ዲብ ኩለን መአሰሳት ዓፍየት ፍሕስ ከም ገብእ እሎም እንዴ ሐበረ፣ ዐደዮ ሐዲስ እግል ልትከረዕ ጅሁድ ሕበር ከምሰል ለአትሐዘ አፍሀማ። ማእረር ከብደት ምነ ብዝሐ ለልትረኤ ከም ህላ ወእብ ፍሕስ ሌጠ ከም ልትአመር እንዴ ሐበረ፣ እብ ስራይ ዐድ እግል ልሳሬ ለትገብእ ጀርቤ ለሕማም ልትኬልም ሰበት ተ ፈዛዐት ሙጅተማዕ እግል ትትወቀል ተሐሰበ። መስኡል ዓፍየት ገቢል እብራሂም መሐመድ አድም እብ ጀሀቱ፣ ዲብ ደሐን ነብራ፣ ክስሐ ድዋር ወአስባብ መሻክል ነብራ ለለመጽእ ሕማማት ዲበ ልብል አርእስ ተውዴሕ ቀደመ። ሙሽተሪከት እብ ጀህቶም፣ ቀደም ህዳይ ለትገብእ ፈሐስ ኤችአይቪ ኤድስ እብ ምራድ እበ ከስስ ዲብ ድዋራት ረዪም አትፋዝዖት እግል ልግባእ፣ ፈሐስ ማእረር ከብደት እት ኩሉ እግል ልብጻሕ፣ ዲብ ፍገሪት ሐሊብ ወስገ መታብዐት ወመራቀበት እግል ትግባእ፣ ወነዳፈት ድዋር እግል ትትወቀል ለልብል ረአይ ቀደመው። መስኡል ወሕደት ከደማት እጅትማዕየት አሰይድ ዘርእዝጊ ማርያም እተ ቀደመየ ከሊመት ካቲመ፣ ዓፍየት ሙጅተማዕ እግል ትትአከድ ገብእ ለህለ ጅሁድ እንዴ ሐመዳ፣ እግል ዝያድ ፍገሪት ዐመሲ ዲብ መአሰሳት ዓፍየት እግል ልትፈረጀ ትፋና። እት መዲነት ከረን መደት ስስ ወሬሕ ህግየ አሻይር ለደርሰው ሰዓ ሸቃላይ ወደረሳይ ሕኩመት ዲብ ዮም 6 ዲሰምበር ደሐረው። እተ ዓደት ርኢስ መሕበር ጸማይም እቅሊም መምህር ደጀን ዘርአጋብር እተ ቀደመየ ከሊመት፣ ለተእሂል ሙጅተማዕ ምስል ጸማይም መዋጥኒን ዲበ ሸቆቱ ወክድ ለሳድፎም ናይ መፋህመት መታክል እግል ልቅለል ከምቱ እንዴ ሐበረ፣ ለደርሰው ለከስብዎ አምር እብ ፍዕል እግል ልሽቀው እቡ ትፋና። ርኢስ መሕበር ጸማይም እርትርያ ሰይድ ወልደንክኤል ሰአሌ እብ ጀሀቱ፣ ታሪክ ወከልፍየት ህግየ አሻይር ዲብ እርትርያ እንዴ ዘክረ፣ ፈሀም ሙጅተማዕ ዲብ ህግየ አሻይር ምን ወክድ ዲብ ወክድ እንዴ ትወቀለ፣ ዲብ ኩለ ዐቦት ጸማይም ተቅይር ሰኒ ለመጽእ ከምሰል ህለ ሸርሐ። መስኡል ውዛረት ዐመል ወመንገፎ እጅትማዕየት ፈረዕ አቅሊም ዐንሰበ ሰይድ ከሰተ ዘርአይ ህዬ፣ ክእነ ለመስል ድሩስ ፈሀም ሙጅተማዕ ዲብ ህግየ አሻይር ለወቅል ወጸማይም ለሰደ ከምቱ ሐበረ። እት ዓደት ለመድሐራት ለደርሰው ፈርያት ፈን ቀድሞ ዲብ ህለው ምን ለትፈናተው መስኡሊን ሸሃዳት ከበተው። ዮም ዓመት እግል 16 ኢነታት ተአደርስ ለህሌት መሕበር ጸማይም አቅሊም ዐንሰበ፣ ምን ሰነት 2016 እስክ 2025 ዲበ ሀለ ወክድ 1350 ደረሳይ ወሸቃለ ሕኩመት ከምሰል አድረሰት ልትአመር። ለልታብዖ ጸናሕኩም አክባር ቀበት ዐድ ቱ፣ ሐቆለ መትዓደይት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አክባር ካርጅ እግል ንትዓዴ። ሩዋንዳ እተ ሐልፈየ አምዔላት ለትበጽሐት እትፋቅ ሰላም ትከይድ ከምሰል ህሌት ሕኩመት ዲሙቅራጥየት ጀምሁርየት ኮንጎ ሸኬት። ኮንጎ ወሩዋንዳ ለእብ ምፍጋር ጸሓይ ኮንጎ ክሉቅ ለሀለ መሻክል አምን ወዐስከርየት እግል ለአክትም እብ ዜረኖት ርኢስ ዶናልድ ትራምፕ ዲብ አሜሪካ እትፋቅ ሰላም ከምሰል ፈረመየ ለልትፈቀድ ቱ። ምናታ ዲብ ሳዐት ሑድ ሐቆለ እትፋቅ ፍንጌ ዴሽ ኮንጎ ወሐሽም ስሉሕ ኤም 23 ደግሽ ሐዲስ ከምሰል ቀንጸ ትሸርሐ። ርኢስ ዲሙቅራጥየት ጀምሁርየት ኮንጎ ፌሊክስ ለቀድየት እደ ሩዋንዳ ከምሰል በ ለሐመ እት ህለ፣ ሕኩመት ሩዋንዳ ላኪን በሊስ ሃይበት ከምሰል ኢህሌት ተሐበራ። ለዲብ ምፍጋር ጸሓይ ኮንጎ ለልትሐረክ ስሉሕ ሩዋንዳ ከም ሰድዮም ሕኩመት ኮንጎ ትሸኬ ህሌት። ዲብ ኮንጎ መቅረሕ ርዝቅ ለጠልቦ ዝያድ 100 ስሉሓም መቃወመት ከምሰል ህለው ተቃሪር ዲብ ለሐብሮ፣ ዲበ ሐልፈ አምዔላት ለትበጽሐት እትፋቅ ሰላም ዲብ ፍዕል እግል ትውዓል ለሀለ በክት ሑድ ከምሰል ቱ ልትሐበር። ኢራን ወአዘርብጃን ዲብ አምን ወመንጠቀት ሕበር እግል ልሽቀያ ከምተን አትአመረያ። እሊ ለሸርሐ ወዚር ካርጅየት ኢራን ዐባስ ዐራቅጂ፣ ማለ 8 ዲሰምበር ምስል ሰብ መዝ አዘርብጃን ዲብ መዲነት በኮ ዲበ ወደዩ ህድግ ቱ። ክልላት ደውለት መትአታታይ ካርጅ እንደ ትቃወመያ ድድ እርሃብ ለአመመት ሽቁል ሕበር ከምሰል ወድያን ዲበ ህድግ ትፋሀመያ። እሊ ክእነ ዲብ እንቱ፣ ኢራን ወአዘርብጃን ዲብ ትጃረት፣ ጣቀት፣ መዋሰላት እተ ብእቱ መጃላት እግል ልሳደያ ከምተንመ ሕቡራት ህለያ። ሜርሐት ክልላት ደውለት ዲብ አብሪል ናይ እለ ሰነት ጎነ ዲብ አዘርብጃን ዲበ ወደዉ ህድግ ሰቦዕ ለትፈናተ እትፋቅ ከምሰል ፈረመው ተቃሪር ለሐብሮ። ናይ ደንጎበ ኸበር። አውስትራልያ ምተሐት 16 ሰነት ለዓማሮም አጀኒት መሕበራይ ተዋስል እጅትማዒ እግል ኢልትነፍዖ ለቀድር እትፋቅ እቱ ሳደቀት። እብ አሳስ እሊ፣ ኢንስትግራም፣ ቲክቶክ፣ ዩቲብ ወብዕድ መሕበራይ ተዋስል ለልትነፍዖ ለዐለው እብ መላይን ለልትዐለቦ አጀኒት እግል ልትመንዖ ቱ። ሀደፍ ናይ እሊ አሰልፍ ላተ ምስዳር እብ ሰበብ መትነፈዕ መሕበራይ ተዋስል ዲብ አጀኒት ለጀረ ናይ ዓፍየት ወእጅትማዕየት ደረር እግል ልትከረዕ ከምቱ ሕኩመት አውስትራልያ ሐበረት። ለቃኑን ዲባ ትከየደ መአሰሳት አው ለከይደ መአሰሳት መሕበራይ ተዋስል አስክ 33 ሚልዮን ዶላር ቀራመት ከምሰል ልትሐከም ዲበን ተሐበረ። መሕበራይ ተዋስል መጥመጦርላ ዲብ እቅትሳድ ወእጅትማዕየት ለቡቱ ዲብ አጀኒት መሻክል ሰብብ ከምሰል ህለ ሰብ መቅደረት ዓፍየት ለአፍህሞ። አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ርኢስ ኢሳያስ አፈወርቂ እት ስዑድያ ዝያረት ሽቁል እግል ሊዴ መዲነት ሪያድ አታ። መትቀንጣጥ አስዑድ ወስብሮ ለሳደፈዮም መዋጥኒን አጊድ እግል ልሳረው ሰብ ምህነት መክረው። ትጃር ወሰብ ክራይ ለወጅቦም ደራይብ እግል ልድፍዖ ሊከት ቀደመት። ሩዋንዳ እትፋቅ ሰላም ትከይድ ከምሰል ህሌት ሕኩመት ጀምሁርየት ኮንጎ ሸኬት። ኢራን ወአዘርብጃን ዲብ አምን መንጠቀት ሕበር ከም ሸቅያ አትአመረያ። ወአውስትራልያ እት ቃኑን ሕዱድ ዕምር መትነፈዕ መሕበራይ ተዋስል ሳደቀት። እግለ መታብዐትኩም ዲብ ሐምድ፣ እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህለ ብጃቸ ግሳረሕ ምንኩም ቱ። ምሴት ኬር ወበርከት ምስል ለተለ በርናምጃትና።